ଜୁହାର, ଜୟ ମା ସମଲେଇ। ଆଜ୍ ସକାଲୁ ସକାଲୁ ଦିଦିକେ ମୁଇଁ ମେଡିକାଲ୍ ନେଇକରି ଯାଉଛେଁ। 2-3 ଦିନ୍ ହେଲା ତାକର୍ ଆଁଖି ପେନ୍ ହଉଥିଲା, ତ ସେଥିର୍ଲାଗି ନେଇକରି ଯାଉଛେଁ। ସେନୁ ବାହାରିଲା ପରେ ଆମେ ଜଗନ୍ନାଥ ପେଟ୍ରୋଲ ପମ୍ପ ନିକେ ପହଞ୍ଚି ଗଲୁ, ପେଟ୍ରୋଲ ଭରିଦେଲୁ। ପେଟ୍ରୋଲ ଭରି ସାରିଲା ପରେ ବାହାରି ଯିମୁ ଆମେ ହସ୍ପିଟାଲକେ। ଦେଖୁନ୍, 8:30 ବଜେନୁ କେନ୍ତା ଖରା ହଉଛେ ଯେ, ବହୁତ ଜୋର୍ ଖରା ହଉଥିଲା। ତାରୁ ହସ୍ପିଟାଲକେ ପହଞ୍ଚିଲା ପରେ ଟିକେଟ୍ କାଟିଦେଲୁ। ଟିକେଟ୍ କାଉଣ୍ଟରନୁ ଟିକେଟ୍ ଧରିକରି ଆମେ ଚକ୍ଷୁ ବିଭାଗକେ ଗଲୁ। ଚକ୍ଷୁ ବିଭାଗନୁ ଡକ୍ଟର ନାଇଁ ଆସିଥାଇନ, ତ ଆମେ ଟିକେ ଅପେକ୍ଷା କଲୁ। ଅପେକ୍ଷା କଲା ପରେ ଦିଦି ଚେକଅପ୍ ହେଲା, ତାରପରେ ମେଡିସିନ୍ ପତର୍ ଲେଖିଦେଲେ। ତାରପରେ ସେନୁ ବାହାରି ଗଲୁ ମୋର୍ ବେବି ଜାନ୍ ଘରକେ। ଦେଖୁନ୍, ଇ କୁକୁରଟା ଦେଖୁଛେ କାଣା କାଣା ଖାଇବାର୍କେ ଦେବେ ବୋଲିକରି। ଆଇଲୁ ବେଲେ ଇନୁ ମୋର୍ ବେବି ଜାନ୍ ଝାଡ଼ୁ କରୁଥିଲେ ତାଙ୍କର୍ ଘର୍। ତାରପରେ ବହୁତ ଖୁସି ଲାଗଲା, ବହୁତ ଦିନ ପରେ ଭେଟ୍ ହେଇଥିଲୁ, ବହୁତ ହାପି ଲାଗଲା। ତାଙ୍କର୍ ଘରନୁ କଥାବାର୍ତ୍ତା ଟିକେ ହେଇକରି ଆମେ ବାହାରି ଗଲୁ ଘରକେ। ବହୁତ ଜୋର୍ ଖରା ହଉଥିଲା, 11 ବଜି ଯାଇଥିଲାନ ଯେ। ଘରକେ ଇଟା ଆମେ ପହଞ୍ଚି ଆଇଲୁନ, ବାଟେ ଅଛୁଁ। ତାରପରେ ଠିକ୍ ଆମର୍ ଗାଁ ପାଖ୍କେ ଆଇଲୁ କି ଇଟା ଆମର୍ ଗାଁର୍ ପଡ଼ାର୍ ରାସ୍ତା ଏ। ଆଇଲୁ କି ଛୁଆମାନେ ଇନୁ ଗୋର୍ ବାଡ଼ି ଖେଲୁଥିଲେ। ପଥର୍ ମାନେ ପକେଇ ଦେଇଛନ୍, ଜଣେ ବାଡ଼ି ଧରିଥିବା ଫିକ୍ବା, ଆଉ ବାଡ଼ିକେ ଯେ ନାଇଁ ଛିଇବା ତାର୍ ଦାଉ ହେବା। ସମସ୍ତେ ଠଟାବେ ସେ ପଥର୍ ମାନଙ୍କୁ ରଖି ରଖି। Thanks for watching, bye bye.